ሽንግርዋ አካዳሚ። ሽንግርዋ አካዳሚ ናይ ቀዳማይ መድረኽ ውድድር ኣብ ኩለን ዞባታትን ንኡሳን ዞባታትን ብምክያድ ንመጻኢ ኮኾብ ንምዃን ዘማዕድዉ ውልዶ ስነ ጥበባውያን ሒዛ ናባኹም ከተብሎም እያ። ምሳኻ እየ፣ ምሳኻ ኣሚነይ። ሽንግርዋ አካዳሚ። ስምየ መሕሙድ ዑመር ምን አብናእ መዲነት ወቂሮ። እለ አምዕል ዮመቴ፣ እለ አምዕል ዮመቴ ሴመ ፈርሀት አለባ። ዮም 8 ሸር 2 ፍንቅል ዝክረት ቃልያም ሹሀዳ። ቀጥር ዐለ አድማ ዮም ሐነ ደባባት ለውሕዝ ዐለ ከም ዘራ። እግል ተዐንበልብል መንዴረት ወእግል ትሽነን ኤረትራ። ለሞት ሐበን ተ ቤለው ምናድሊን እግል ከድራ። ዐጽሞም ልግበእ ዲብ ጀነት ታሪክ፣ ዐጽሞም ልግበእ ዲብ ጀነት አልባብ ገቢል አብረዳ። ሰበ ሐበን ወሕሽመት ንዘከሮም ሹሀዳ። እለ አምዕል ዮመቴ እብ ደአል ማጸት ኢኮን ወእብ ትልህያ፣ አላፍ ቀሒት ናሰት ኤረትርያ፣ ዘርጊ ጌሰ ምነ እንደ ለሐዝያ፣ መሪረት ዐመቱ ፍራስ ጀብሀት ሸዕብያ፣ ቀጠፍ ገብአ ዲብ ምድር ምን ጥዋሎ ዲብ ክትምያ፣ እብ አገር ጌሰ ምነ ወእብ ጥያራ፣ ፋርስ ወደ ፋርሶታት ዐዱ ሐረረያ። እለ አምዕል ዮመተ ለዐለት ስቅራት አነ እግል ኢሙት ወእንተ ንበር፣ ለጀርሐ ስፈፍ ወለሞተ ቅበር፣ ምስጢርነ ሕባዕ ወእግሉ ስተር፣ ዐድነ ቃልየተ ወሕሽመተ እግል ትንበር፣ ሞትነ ኢተበኬ ባጽዕ ምን ትትሐረር፣ ፋርስ ወደ ፋርሶታት ታሪኩ ንዘከር። እለ አምዕል ዮመተ እኪት ለዐለት ለአርደት፣ ገሌ እብ ደባባት ኬደው ወገሌ እብ ጠልገት፣ ገሌ እብ ሰኪን ሐርደው ከመ ብሂመት፣ ገሌ ምክራይት ቀዌት ለዐባይ ጀሪመት፣ ፋርስ ርሑ ሰበለ እግል ዓሩ አርደት፣ ፋርስ ወደ ፋርሶታት በዐል ሐበን ቱ ሕሽመት።